ܫܠܡܐ ܘܐܝܩܪܐ ܠܡܦܪܓܢܝܕܢ ܕܡܙܝܙܚ ܢܝܘܣܬܝܣܐ. ܐܕܝܡܐ ܟܠܢܐ ܒܛܘܪ ܥܒܕܝܢ، ܒܩܪܝܬܐ ܕܟܦܪܙܐ، ܒܩܪܝܬܐ ܡܒܪܟܬܐ ܕܟܦܪܙܐ، ܟܕ ܟܐ ܚܘܙܘܬܘ ܡܠܘܓܠ ܕܘ ܒܝܬܐ، ܕܘ ܚܘܠܐ ܢܥܡܢ ܕܒܝܬ ܫܘܦܢܐ ܟܐ ܓܘܪܫܢܐ. ܐܬܝܢܐ ܐܕܝܡܐ ܠܝܓܘܬܐ ܠܓܒܝܐ ܚܪܠܝ ܐܝ ܚܘܪܡܝܕܐ، ܐܝ ܚܘܠܬܐ ܦܗܝܡܐ ܟܐ ܣܝܡܐ ܕܒܩܐ. ܘܡܢܐ ܡܬܝܩܢ ܐܝܢܐ ܩܕ ܣܝܡܐ ܕܒܩܐ، ܟܠܙܡ ܡܚܟܬ ܠܡܦܪܓܢܝܕܢ ܕܡܙܝܙܚ ܢܝܘܣ، ܒܐܝ ܕܪܒܐ ܟܐ ܡܝܣܡ ܐ ܕܒܩܐ، ܘܣܝܘܡܬܐ، ܘܟܠ ܡܕܐ ܕܬܐ. ܐܡܘ ܥܠܐ ܥܝܢܐ ܗܝܐ ܘܓܒܪܝܕܐ ܘܚܘܠܐ ܢܥܡܢ ܟܠܢܐ ܒܘ ܒܝܬܐ ܥܕܘܠܝܗܝ ܒܝܕܢܐ. ܐܕܝܡܐ ܓܡܚܟܝܢܢ ܟܘ ܥܠ ܐܘ ܣܝܘܡܐ ܕܐ ܕܒܩܐ ܡܪܕܘܬܐ ܥܬܝܩܬܐ ܕܓܕܘܢܢ ܘܕܒܒܘܢܢ ܒܐܝ ܕܪܒܐ ܣܝܡܝ ܗܘܐ ܐ ܕܒܩܐ. ܐܘܥܕܐ ܕܘܡܢܢ ܟܘ ܡܕܐ ܚܢܓܝ ܐܬܝܠܢ ܟܝܦ ܕܓܘܪܫܝܢܐ ܐܘ ܣܝܘܡܐ ܕܐ ܕܒܩܐ ܦܪܓܢܐ ܠܪܘܪ ܚܢܓܝ ܩܘܪܐ ܝܘ، ܒܣ ܠܘܓܠ ܠܐ ܟܐ ܦܪܩܝܢܐ ܕܟܬ ܝܘ ܩܘܪܐ. ܗܘܩܐ ܐܬܝܠܢ ܟܝܦ ܐܘܥܕܐ ܟܠܝܢܐ ܡܘܫܒܘܟܬܐ ܟܘ ܠܘܓܠܢܐ. ܒܩܡܝܬܐ ܟܕܡܝܢܐ ܠܝ ܚܘܠܬܐ ܦܗܝܡܐ. ܚܘܠܬܐ ܦܗܝܡܐ، ܫܠܡܐ ܥܠܟ. ܐܗܠܐ ܒܫܝܢܐ ܘܒܫܠܡܐ. ܐܝ ܕܪܒܐ ܗܬ؟ ܛܒܬܐ ܗܬ؟ ܓܢܝܕܘܟ ܣܬܐ ܘܐܠܗܐ ܒܝܠܘܟ ܒܘܪܟܐ. ܬܘܕܝ، ܬܘܕܝ. ܘܚܘܠܐ ܢܥܡܢ ܫܠܡܐ ܐܠܘܟ ܣܬܐ ܒܩܡܝܬܐ. ܐܗܠܐ ܒܫܝܢܐ ܘܒܫܠܡܐ ܘܡܝܬܡܐ ܗܘܠܪܟܐ ܐܬܬ. ܬܘܕܝ. ܩܪܥܝ ܐܬܬ ܡܝܬܡܐ ܗܘܠܪܟܐ. ܬܘܕܝ ܓܠܒܐ ܚܘܠܐ ܢܥܡܢ. ܐܘܥܕܐ. ܬܘܕܝ، ܬܘܕܝ. ܐܢܐ ܩܐ ܐܘܥܕܐ ܐܝ ܓܠܒܝܐ ܟܕܒܝܢܐ ܠܗ ܠܝ ܚܘܠܬܐ ܦܗܝܡܐ، ܓܡܓܓܘܠܐ ܥܠ ܐܘ ܣܝܘܡܐ ܕܐ ܕܒܩܐ. ܚܘܠܬܐ ܦܗܝܡܐ، ܟܝ ܒܟ ܡܚܟܬ ܠܢ ܐܘ ܣܝܘܡܐ ܕܐ ܕܒܩܐ ܐܝ ܕܪܒܐ ܝܘ؟ ܟܐ ܚܘܙܝܢܐ ܟܝܬܘ ܗܪܟܐ ܠܝܫܐ. ܟܝ ܒܟ ܡܚܟܬ ܠܢ ܥܠܗ؟ ܐܘ ܣܝܘܡܐ ܕܐ ܕܒܩܐ ܢܝܩܡ ܣܝܡܝ ܗܘܐ ܝܢܐ ܓܠܒܐ ܐܘܥܕܐ ܡܢܩܨ ܠܢ ܐܘ ܣܝܘܡܐ ܕܐ ܕܒܩܐ. ܢܝܩܡ ܣܝܡܝ ܗܘܐ ܝܢܐ، ܟܠ ܚܘܫܒܐ ܐܦܝܪܐ ܝܢܐ ܡܣܝܡܝ ܗܘܐ. ܫܢ ܦܪܓܐ ܕܝܘܡܐ ܡܝܥܝ ܗܘܐ، ܛܘܪܢ ܗܘܐ ܐܘ ܙܒܕܐ ܬܙܐ ܡܚܬܝ ܗܘܐ ܝܢܐ ܥܠ ܕܒܩܐ. ܐܘܟܠܝ ܗܘܐ، ܚܘܫܒܐ ܟܬܠܐ ܗܘܐ، ܚܐ ܕܒܩܐ ܗܘܐ ܘܚܐ ܩܘܪܣܟܬ ܗܘܐ. ܢܝܩܡ ܗܘܩܐ ܡܕܒܩܝ ܗܘܐ ܝܢܐ، ܣܝܡܝ ܗܘܐ ܝܢܐ. ܚܘܠܬܐ ܦܗܝܡܐ، ܐܘܥܕܐ ܟܝ ܒܟ ܐܢܐ ܩܐ ܣܡܠܟ ܟܡܐ ܕܒܩܐ، ܐܘܥܕܐ ܟܝ ܒܟ ܣܝܡܬ ܚܐ، ܒܐܝ ܕܪܒܐ ܟܐ ܡܝܬܚܬ ܥܠ ܐܘ ܕܒܩܐ؟ ܗܢܐ ܐܫܡܗ ܕܒܩܐ ܝܘ ܠܐ ܬܝܘܩܐ؟ ܦܪܫܟܐ ܝܘ، ܫܒܩܘܢܐ ܦܪܫܟܐ ܝܘ، ܘܗܬܐ ܨܘܒܐ ܕܩܝܣܐ ܝܘ، ܘܐܘܥܕܐ ܟܣܝܡܐ ܚܐ ܟܚܘܙܝܢܐ ܒܐܝ ܕܪܒܐ. ܐܝ. ܬܡܡ. ܗܬܐ. ܟܠ ܥܡܐ ܣܘܡܐ ܠܗ، ܗܝ ܟܬܢܐ ܣܝܡܝ ܗܘܐ ܘܟܠܝܠܐ ܗܬܐ ܗܘܐ. ܗܘܩܐ ܝܘ. ܕܝ ܣܪܝܘܬܐ ܕܡܝܩܡ ܗܢܐ ܗܘܐ، ܕܒܩܐ ܗܘܐ ܝܢܐ، ܩܘܪܣܟܬ ܗܘܐ ܝܢܐ، ܟܬܠܐ ܦܪܚܐ ܣܝܡܝ ܗܘܐ ܗܢܐ ܐܦܝܪܐ. ܒܣ ܐ ܕܒܩܢܝ ܟܝ ܒܝ ܕܘܡܢܟ، ܐܝ ܓܠܒܝܐ ܒܘ ܣܬܘܐ، ܠܐ ܬܝܘܩܐ؟ ܒܘ ܣܬܘܐ، ܒܘ ܦܐܝܙ. ܒܘ ܦܐܝܙ ܘܒܘ ܣܬܘܐ. ܒܘ ܦܐܝܙ ܣܝܡܝ ܗܘܐ ܝܢܐ، ܒܘ ܦܐܝܙ ܡܝܥܝ ܗܘܐ ܝܢܐ ܘܡܚܬܝ ܗܘܐ ܝܢܐ ܐܘ ܙܒܕܐ ܥܠ ܕܒܩܐ. ܙܒܕܐ ܘܕܝܒܣ. ܙܒܕܐ ܠܚܘܪܐ ܗܘܩܐ ܨܦܝܐ ܕܘܢܝ ܗܘܐ ܕܒܩܐ. ܗܐ، ܐܝ. ܘܐܝܢܐ ܕܘ ܒܥܘܣܝ ܕܝܒܣ ܘܡܫܚܐ. ܗܐ. ܗܐ، ܕܘ ܡܚܬܝ ܡܫܚܐ. ܒܫܝܢܐ ܘܒܫܠܡܐ. ܐܘܥܕܐ ܟܚܘܙܝܢܐ. ܫܠܡܝܕܢ ܘܥܡܝܕܢ ܕܣܪܝܘ ܟܠܗ، ܘܐܠܗܐ ܡܣܬܪܟܘ ܕܒܪܝܬܐ ܟܠܗ. ܬܘܕܝ ܓܠܒܐ. ܡܣܬܪܟܘ ܡܟܝܘܢܝ، ܘܐܠܗܐ ܣܬܘܡ ܠܘܟܘ ܝܘܟܘ ܘܠܟܘ ܠܐ ܟܦܠܬܬܟܘ ܠܐ ܚܘܙܝܢܐ ܐܦܟܘ. ܗܝ ܪܚܝܩܝܢܐ ܡܚܕܘܕܐ ܗܘܟܘ ܚܘܙܝܢܐ ܚܕܘܕܐ. ܐܠܗܐ ܡܣܬܪܟܘ ܒܪܝܬܐ ܟܠܗ. ܘܐܟ ܟܗܢܝܕܢ ܘܐܟ ܚܣܝܝܕܢ ܘܬܒܕܐ ܟܐ ܐܬܝܢܐ ܠܝܕܘܬܝܗ. ܘܟܐ ܒܝܢܐ ܫܠܡܐ ܠܒܪܝܬܐ ܟܠܗ. ܠܒܪܝܬܐ ܟܠܗ. ܬܘܕܝ ܓܠܒܐ. ܐܘܥܕܐ ܟܕܘܬܝܢܐ ܠܬܡܐ، ܐܘܥܕܐ ܚܝܪܝܢܐ ܒܘ ܕܒܩܐ. ܒܡܛܝܢܐ ܠܝܟܐ ܕܝܕܗ. ܐܘܥܕܐ ܡܚܬ ܠܟ ܟܡܐ ܩܛܝܢܘܬܐ ܟܐ ܛܘܪܬ ܠܗ ܗܪܟܐ؟ ܝܐ ܠܐ ܡܚܬ ܠܢ ܐܝ ܪܝܕܝ ܐܫܡܘ ܥܝܢ ܗܢܐ ܠܐ ܒܛܠ. ܠܘܟܘ ܡܕܐ. ܠܐ ܡܬܝ ܪܝܕܝ. ܠܘܟܘ ܡܕܐ. ܠܘܟܘ ܡܕܐ. ܘܚܘܠܐ ܢܥܡܢ، ܐܢܐ ܩܐ ܟܕܘܬܝܢܐ ܐܠܘܟ. أهلا وسهلا، ܫܝܢܐ ܘܒܫܠܡܐ. ܗܬ ܟܝ ܒܘܟ ܡܚܟܬ ܥܠ ܪܘܚܘܟ ܡܩܐ، ܐܫܡܘ، ܟܡܐ ܫܢ̈ܐ ܗܬ؟ 80 ܫܢ̈ܐ ܣܡܠܝ ܥܡܪܐ. ܬܘܕܝ، ܬܘܕܝ. ܘܟܬܠܝ 14 ܢܥܝܡܐ، ܬܪܝ ܐܙܝܗܢ، ܦܐܫܝ 12 ܣܓ. ܐܠܗܐ ܛܘܪܐ ܠܗ. ܟܝܬܐ ܒܡܕܢ، ܟܝܬܐ ܒܐܣܛܢܒܘܠ، ܟܝܬܐ ܒܐܘܪܘܦܐ. ܦܪܟܝ ܩܐ. ܦܪܟܝ ܩܐ ܒܐܠܡܢܝܐ، ܩܡ ܫܢܐ ܒܟܕܐ ܒܢܘܬܝܕܝ ܟܠܗ. ܕܘ ܥܡܝܕܢ. ܕܘ ܥܡܝܕܢ، ܕܘ ܒܪܙܝܢܝܕܝ ܟܠܗ، ܩܡ ܫܢܐ ܒܟܕܬܐ ܕܐܚܘܢܝ، ܕܚܘܬܘܬܝ، ܕܚܘܬܝ، ܕܚܬܢܘܬܝܕܝ، ܩܡ ܫܢܐ ܒܟܕܬܐ. ܘܡܪܟܐ ܗܘܠ ܬܡܐ ܟܢܫܩܢܐ ܐܘ ܚܣܝܢܐ ܕܝܕܢ ܟܬܝܘ ܒܡܪܓܐ ܓܒܪܝܐܝܠ، ܟܢܫܩܢܐ ܡܪܟܐ ܗܘܠ ܬܡܐ، ܟܢܫܩܢܐ ܐܝܕܘܬܐ ܘܪܓܠܘܬܐ ܘܥܝܢ ܒܝܢ ܥܝܢܐ. ܥܒܕܝ غلبة. ܕܘ ܚܣܝܕܢ ܟܬܝܘ ܒܛܘܪ ܥܒܕܝܢ، ܡܚܬܘ ܚܝܬܝܕܐ ܐܥܠܝܢܐ. ܦܐܫ ܐܥܠܝܢܐ، ܘܟܘܕܢܗܪܘܬܐ ܐܘ ܚܣܝܕܢ. ܬܥܒܕܝ غلبة. ܘܩܡ ܫܢܐ ܒܟܝܦ ܕܘ ܚܣܝܕܢ ܣܝܢ ܚܣܝܘ ܥܝܣܐ ܡܪܟܐ، ܗܘܠ ܣܟܪܐ ܟܘܬܪ ܐܝܕܘܬܐ ܘܠܦܘܬܐ ܘܪܓܠܘܬܐ. ܬܥܒܕܝ. ܟܢܫܩܢܝ ܐܚܘܢܝ ܗܘܟܐ، ܐܢܐ ܥܡܝܕܢ ܗܘܟܐ، ܟܠܗ ܩܡ ܫܢܐ ܒܟܝܦ. ܡܪܟܐ ܗܘܠ ܥܡܠܝܩܢ ܟܘܪܚܡܢܘ ܐܘ ܓܒܪܝܐܝܠ ܕܩܫܘ ܨܘܡܐ. ܡܪܟܐ ܬܡܐ ܟܢܫܩܢܐ ܒܝܢ ܥܝܢܐ ܕܘ ܓܒܪܝܐܝܠ. ܓܒܪܝܐܝܠ ܐܩܝܘܢ. ܐܩܝܘܢ. ܟܢܫܩܢܐ ܒܝܢ ܥܝܢܐ ܐܙܢܘ ܠܐܘܢܘ ܢܩܠܘܢܘ ܚܛܝܘ ܙܢ ܬܡܐ ܚܠܠܢ ܩܫܘ ܨܘܡܐ ܟܕܝܬܘ ܚܝܠܘܠܢ. ܡܐ ܐܕܪ ܡܛܥܘܝܘ. ܘܓܒܝܢܐ ܕܥܝܘܪܕܘ، ܥܝܘܪܕܘ ܡܚܠܨ ܠܗ غلبة ܣܪܝܘܐ. ܘܥܘܡܪ ܒܝܬܝܟܘ ܝܒܘ ܦܪܬ ܗܢ ܡܢܟܘ ܒܒܬܪܘܬܐ. غلبة ܣܬܡܟܘ ܛܒܬܘ ܠܒܪܝܬܘ. ܥܘܡܪ ܒܝܬܝܟܘ ܘܓܒܝܢܐ ܕܥܝܘܪܕܘ ܡܚܠܠܟܘ ܩܘܙܝ. ܒܥܘܡܪܘ، ܒܥܘܡܪܘ ܒܚܝܠܘ ܕܐܠܗܐ. ܥܡܪ ܠܗ. ܒܥܘܡܪܘ. ܐܘ ܚܘܠܬܐ ܦܗܝܡܐ ܟܕܘ ܡܢܟ ܡܕܐ. ܬܥܒܕܝ ܐܘ ܥܕܘ ܡܩܠܒ ܠܟ ܐܘ ܕܘܩܝܕܟ. ܟܘܡܢܘ ܗܘܟܐ ܦܪܓܘܢܐ ܡܝܩܪܐ ܟܕܟܘܚܘܙܘܬܘ ܡܬܝܩܢܘ ܪܝܚܐ ܟܘܬܐ ܗܘܠ ܐܪܟܐ ܘܒܣܡܝܕܐ. ܐܘ ܥܕܘ ܟܘܡܬܝܩܢܘ ܒܬܪ ܗܢܐ ܕܗܘܐ ܐܘ ܚܘܠܘ ܢܥܡܢ ܟܒܥܝܢܐ ܕܐܟܠ ܚܕ ܚܘܪ ܒܛܥܡܐ. ܚܘܠܘ ܢܥܡܢ ܒܐܝ ܕܪܒܘ ܟܘܡܝܣܡ. ܬܡܡ. ܗܢܘ ܣܬܐ ܟܘܒܥܝܢܐ ܡܚܒܬ ܗܘ ܣܬܐ ܒܐܝ ܕܪܒܘ ܟܘܡܝܬܚܬ ܕܝܒܣ ܘܡܫܚܘ ܐܥܠܗ. ܗܘܟܐ. ܗܘܠܗ، ܗܘܠܗ، ܗܐ. ܗܘܟܐ. ܕܐ ܓܘܢܕܝܝܕܐ. ܕܐ ܓܘܢܕܝܝܕܝ، ܕܘ ܗܠܝܕܝ ܬܪܕܐ. ܐܝ ܒܡܣܝ. ܚܘܙܝܢܐ ܩܚܪܬܘ. ܚܘܕ ܙܡܢܐ ܒܪܐ ܠܬܡܝܐ ܝܢܐ ܠܚܕܘܕܝ، ܚܘܙܝ ܝܢܐ ܚܕܘܕܝ، ܒܐܙܕܝܗܢ ܪܚܝܩܝ. ܚܙܝܠܝ 250 ܒܘܬܐ ܣܘܪܘܝܐ ܒܩܪܝܬܘ. ܒܟܦܪܙܐ. ܒܟܦܪܙܐ 250 ܒܘܬܐ ܚܙܝܠܝ ܣܘܪܘܝܐ. ܟܦܪܙܐ ܕܘ ܥܡܘ ܕܟܦܪܙܐ. ܚܙܝܠܝ 190، 180 ܒܘܬܐ ܛܝܐ. ما شاء الله. ܟܠ ܦܫܐ 25 ܒܘܬܐ. ܛܒ، ܛܒ. ܚܘܠܘ ܢܥܡܢ، ܥܕܘ ܟܐܟܠܬ ܐܕ ܕܘܩܐ ܛܥܡܝܐ ܐܝ ܕܪܒܘܝܘ؟ ܚܝܬܘ. ܒܣܝܡܘܝܘ. ܐܝ، ܐܢܐ ܓܠܒܐ ܒܣܝܡܘܝܘ. ܡܚܠܦ ܐܡ ܦܪܓܘܢܝܕܢ ܟܠܗ ܥܠ ܫܡܐ ܕܟܠܗ ܟܐܟܠܬ ܠܗ. ܐܝ، ܡܢ. ܘܕܝܒܣ ܐܝܠܢ ܣܡܠܢ ܘܕܝܒܣ ܕܘ ܒܝܬܘ ܘܡܫܚܘ. ܘܡܫܚܘ ܕܘ ܒܝܬܘ. ܗܘܟܐ. ܚܘܠܬܐ ܦܗܝܡܐ ܗܘܝ ܗܢܘ ܕܥܠܝ ܢܘܪܘ. ܝܠܗ ܗܡܢ، ܗܡܢ، ܗܡܢ. ܗܡܢ، ܗܡܢ. ܗܬܐ ܡܦܪܓܘܢܐ ܡܝܩܪܐ ܒܘܫ ܫܟܠܢܘ ܐܡܝܢܐ ܓܡܚܘܝܢܢܟܘ ܐܘ ܣܝܘܡܘ ܕܕܘܩܐ ܡܪܕܘܬܘ ܥܬܝܩܬܘ ܒܫܟܠ ܥܬܝܩܘ ܒܩܪܝܬܘ ܕܟܦܪܙܐ. ܐܘ ܚܘܠܘ ܢܥܡܢ ܝܘ ܚܘܠܬܐ ܦܗܝܡܐ، ܐܕ ܝܘܡܐ، ܦܠܓܐ ܕܝܘܡܘ ܣܡܢܐ. ܟܝܦ ܕܘ ܥܠܡܐ ܫܠܘ ܟܠܝ. ܟܘܛܠܒܝܢܐ ܡܘ ܐܠܗܐ ܗܝܕܢ. ܟܝܘܢܘ ܩܘܡ ܒܪܝܬܘ ܡܥܠܝ ܐܪܥܘ ܪܒܝ ܡܝܚܠܩ ܠܓܒ ܕܓܘܒܘ. ܡܝܚܠܩ ܒܚܝܠܘ ܕܐܠܗܐ. ܒܘܫ ܫܟܠܢܐ ܡܦܪܓܘܢܐ ܟܘܚܘܙܘܬܘ ܟܠܐ ܐܘ ܕܘܩܝܕܢ ܥܠܝ ܢܘܪܘ، ܗܘܟܐ ܟܘܡܝܣܡ ܐܘ ܫܟܠ ܥܬܝܩܘ، ܗܘܟܐ ܚܘܠܬܐ ܦܗܝܡܐ ܬܥܒܕܝ ܓܠܒܐ، ܥܘܡܪ ܒܝܬܟ. ܟܘܒܥܝܢܐ ܫܠܘܡܝܕܢ ܠܐܪܥܘ ܟܘܠܐ، ܠܣܪܝܘܬܘ ܕܒܪܝܬܘ ܟܘܠܐ، ܟܒܥܝܢܐ ܕܗܘܢ ܪܚܬ، ܟܘܛܠܒܝܢܐ ܡܐܠܗܐ، ܕܐܠܗܐ ܒܠܐ ܪܚܐ ܘܪܚܬܝܐ. ܬܥܒܕܝ ܓܠܒܐ. ܚܘܠܘ ܢܥܡܢ ܗܣܐ ܐܟܐ ܒܪܝܕܘ ܚܕ ܚܪܘܝܐ ܡܩܕܡܬ. ܚܪܘܝܐ ܟܡܫܢܘ ܟܝܦ ܕܐܚܘܢܝ، ܟܡܫܢܘ ܟܝܦ ܕܐܢܐ ܥܡܝܕܐ ܕܟܢܐ ܒܐܘܪܘܦܐ، ܘܟܡܫܢܘ ܟܝܦ ܕܘ ܣܘܪܝܐ ܟܘܠܐ ܕܟܢܐ ܒܐܘܪܘܦܐ ܟܘܠܐ، ܝܥܢܝ ܡܣܪ ܕܟܝܬ ܒܒܪܝܬܘ ܟܡܫܢܘ ܟܝܦ ܕܝܕܗ، ܘܐܠܗܐ ܡܬܢܚ ܐܝܡܫܝܚܘܬܘ ܟܘܠܐ ܘܓܝܪ ܣܝܢܐ. ܡܐ ܟܝܘܢܝ ܕܐܠܗܐ ܡܣܬܪܐ، ܕܐܠܗܐ ܒܪܕܬ ܕܘ ܟܘܡܝ. ܟܠ ܐܢܣܢ. ܟܠ ܐܢܣܢ، ܟܠ ܐܢܣܢ، ܟܠ ܐܢܣܢ. ܠܐ ܕܡܝܢܐ ܐܚܢܐ. ܟܠ ܐܢܣܢ. ܐܠܗܐ ܡܣܬܠܗ، ܐܟܝ ܬܘܠܠܗ ܐܠܗܐ ܒܝܢܘ ܥܠܡܢܘ. ܬܘܕܝ. ܬܘܕܝ. ܚܘܠܬܘ ܦܗܝܡܐ، ܗܘܝ ܗܘܐ، ܠܐ ܬܝܘܟܐ. ܐܢܘ ܗܘܝ ܘܒܘܟܐ ܓܡܚܬܬܐ ܥܠ ܚܕܘܕܐ ܘܓܒܘܝ ܕܘܡܟܠܘ. ܬܘܕܝ ܓܠܒܐ، ܬܘܕܝ ܠܘ ܣܝܘܡܝܕܟ، ܬܘܕܝ ܠܘ ܬܚܟܝܬܟܘ، ܥܘܡܪ ܒܝܬܝܟܘ. ܐܚܢܐ ܐܣܬܐ ܕܝܣܟ ܕܟܡܝܢܐ ܒܟܦܪܙܐ ܝܢܐ، ܒܩܪܝܬܘ ܡܒܪܟܬܘ ܕܛܘܪ ܥܒܕܝܢ ܒܟܦܪܙܐ، ܠܪܘܪ ܟܕܟܘ ܚܘܙܝܬܘ، ܠܪܘܪ ܟܝܬܘ، ܟܝܒܐ ܒܠܟܝ ܡܬܪܘ ܒܛܘܪܘܢܐ ܕܟܦܪܙܐ ܬܠܓܘ، ܒܣ ܩܘܪܘ ܝܘ، ܒܣ ܠܘܓܠ، ܫܚܝܢܘ ܝܘ، ܘܫܠܘܡܐ ܘܐܝܩܘܪܐ ܠܡܦܪܓܘܢܝܕܢ ܟܠܗ ܘܝܘܡܐ ܒܣܝܡܘ.